ଚ୍ୟାନେଲରେ ସ୍ୱାଗତ ସାର୍। ହଁ, ନିହାତି ରୂପେ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଗୌତମ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ପରିଚୟ ହେଉଛେ ଆଜ୍ଞା, ମୁଇଁ ହେଉଛେ ସିନାପାଲି ବ୍ଲକ ନିଲଜି ଗ୍ରାମ ପଞ୍ଚାୟତ, ସିନାପାଲି ନୂଆପଡ଼ା ଡିଷ୍ଟ୍ରିକ୍ଟର ସାହୁ ସମାଜ ସାହ ଘରର ତେଲି ଘରର ପିଲା। ମୋର୍ ନାଁ ହେଉଛେ ଛବିଲାଲ ସାହ ନିଲଜି। ଆପଣ ଏଇ ନାଟ୍ ଦୁନିଆକେ ଆସିକରି ଆପଣକେ କେତେ ଦିନ ହେଲାନା, କିମ୍ବା କେତେ ବରଷ କିମ୍ବା କେତେ ମାସ? ଏକ୍ଚୁଆଲି ସତ୍ କଥା କହବାକେ ଗଲେ ଆଜ୍ଞା, ମୁଇଁ ନାଟ୍ୟ ଜଗତରେ ହେଇଗଲାନେ 15 ବର୍ଷ ଖଣ୍ଡେ। ପହଲା ନିଲଜି ନେ ଗୁଟେ ନାଟକ ଥିଲା ସାଥୀକୁ ସବାରି ସାତ ସପନ, ସେନ କରଲି 4-5 ବର୍ଷ। ତାର୍ ପରେ ଖରାପ ଝିଅର ଗପ ଆରମ୍ଭ କଲୁ ଆମର୍ କଏଁଟପଦର ନେ, ସେନ କରଲୁ 5 ବର୍ଷ ଖଣ୍ଡେ। ଆର୍ ଏବେ ଆଜି ଗୁଟେ ଚାନ୍ସ ମିଲଲା ମୋକେ ଖରାପ ଝିଅର ଶେଷ କାହାଣୀ ପାର୍ଟ 2 ରୋଲ୍ କରବା ଲାଗି। ଇଟା ପହଲା କରି ଆଜି ଆସିଛେଁ କମ୍ପିଟିସନରେ। ଆଉ କେବେ କମ୍ପିଟିସନ୍ ରାଉଣ୍ଡରେ ନାଇଁ ଆସିଛେ? କମ୍ପିଟିସନ୍ ତ ଖରାପ ଝିଅର ଗପ ବେଲେ ପାଞ୍ଚ ସାତଟା ଫେସ୍ କଲୁ। ତ ଆରୁ କେନ୍ତା ଲାଗୁଛେ ଆଜ୍ଞା? ବଢ଼ିଆ, ବଢ଼ିଆ ଲାଗୁଛେ ଆଜ୍ଞା। ଜୟପାଟଣା ପହଲା ଆସିଥିଲୁ ଖରାପ ଝିଅର ଗପ ବେଲେ, ଏବେ ଫେର୍ ନେକ୍ସଟ ପାର୍ଟରେ ଆର୍ ଆସିଛୁଁ, ବଢ଼ିଆ ଖୁସ୍ ଲାଗୁଛେ। ସେଥର କାଣା ଆପଣଙ୍କର? ସେନ ଆମର ଫାଇଟିଂ ହେଇଥିଲା ଯମୁନା ବାହାର ସଙ୍ଗେ। ଓପନ୍ କଲୁ ଆରୁ ପହଲା ପ୍ରୋଗ୍ରାମ ଜୟପାଟଣା କମ୍ପିଟିସନ୍ ଆସିଥିଲୁ। ଆର୍ ଫଲାଫଲ ତ ଟିକେ ଆମକେ ନାଇଁ ମିଲି ବଲନୁ, କିନ୍ତୁ ଦର୍ଶକଙ୍କର ଜାଗାନେ ଯେନ୍ ମନ୍ ନେ ଜାଗା ବନାଲୁ, ଆର୍ ଆମେ ପହଲା କରି ଆମର ଜୟପାଟଣା ଏରିଆରେ ପ୍ରୋଗ୍ରାମ ମାଡ଼ି ବସଲୁ, ଆର୍ ସେ ବହିଟା ହାଇଲାଇଟ୍ ହେଇଥିଲା, ସବକର ଦିଲକେ ଛୁଇଁଥିଲା, ବଢ଼ିଆ ଲୋକର ପ୍ରଶଂସା ବି ମିଲିଥିଲା। ତ ଏନେ ଛଅଟା ନାଟ ହଉଛେ ଆଜ୍ଞା। ହଁ। ଏନେ ଛଅଟା ନାଟ ହଉଛେ ଯେ, ତ ଏନେ ଖୁସି ଲାଗୁଛେ ଆପଣ ଅଭିନୟ କରବାର୍ ଲାଗି? ନିହାତି ଆଜ୍ଞା, କମ୍ପିଟିସନ୍ ବଏଲେ ଇଟା ଯୁଦ୍ଧ କ୍ଷେତ୍ର, ଏନେ ରଣକ୍ଷେତ୍ର ଯେ ଜାଗା ଯେନ୍ତା ହଉ, କିନ୍ତୁ ଆମର କଳାକାର ଆମର ଗୋଟେ ଧର୍ମ ହେ ଯେ ଆମେ ଫାଇଟିଂ କରମୁ, ସେ ରିଜଲ୍ଟ ଯେନ୍ଟା ବି ହଉ, ଆମେ ଷ୍ଟେଜ୍ ପରଫରମାନ୍ସ ଦେବାକେ ଚେଷ୍ଟା କରସୁଁ 100%। ମାନେ ଆପଣ କେନ୍ ଭୂମିକା ନେଇଛନ୍ ଆଜ୍ଞା? ଇନ ଆଜ୍ଞା ଖରାପ ଝିଅର ଗପରେ ଯେନ୍ ସତ୍ୟାନାଶ ଥିଲି, ଆଜ୍ଞା। ତ ଇନ ବି ସତ୍ୟାନାଶ ଏକା ଅଛେ। ସତ୍ୟାନାଶ ନା? ସତ୍ୟାନାଶ ନା। ଏ ବହିକେ କେନ୍ ଆଜ୍ଞା ଲେଖିଛନ୍? ଏଇ ବହିକେ ଆମର୍ କଏଁଟପଦର ନାଟକର ନାୟିକା ହୁକମତ ନାକେଶ ଆଜ୍ଞା ଲେଖିଛନ୍। ପରିଚାଳନା କେନ୍ ଆଜ୍ଞା? ପରିଚାଳନା ଆମର୍ ଟିଟୁ। ଟୁନା ଭାଇନା, ଟୁନା ଭାଇନା। ଆପଣ ସତ୍ୟାନାଶ ତ ଟିକେ ଦର୍ଶକ ଟିକେ ହସାବାର୍ ଲାଗି ବି ଆପଣ ଅଛନ୍। ଯେ ଆମର୍ ଚ୍ୟାନେଲ୍ ନେ ଯେନ୍ ଦର୍ଶକ ମାନେ ଦେଖୁଛନ୍, ସେ ଦର୍ଶକ ମାନକେ ଟିକେ ହସେଇ ଦିଅନ୍ ଲେ। ନିହାତି ଭାବରେ ଇନ ଗୁଟେ ସିନ୍ ଥିଲା ଆଜ୍ଞା, ପହଲା ସିନ୍। ଆଜ୍ଞା। ମୋରଟା ଏଣ୍ଟ୍ରି କରବାଟେ ଯେ ସେ ରଜା ମତେ ବିତାଡ଼ିତ କରି ଦେଇଛେ। ତ ସେ ବିତାଡ଼ିତ ସିନ୍ କେ ନାଇଁ ଦେଖିନ, ତ ମୁଇଁ ସିଧା ଗଲି ଆରୁ ଟେନସନ୍ ହେଲି। ଆଜ୍ଞା। ରଖ ହୋ ରଖ, ତମ ସମ୍ବଲପୁରୀକୁ ରଖ। ଇଆଡ଼େ ମୋର ବିପି ଯେ ଟିପିକୁ ଚଢ଼ିଗଲାଣି, ଆଉ ତମେ ସମ୍ବଲପୁରୀରେ କଥା ମତଉଛ। ଆରେ ତମେ ଜାଣିନାହଁ, ଏଇ ଆମ ରାଜା ସତ୍ୟବନ୍ତ, ମଣିପୁରର ରାଜା, ସାମାନ୍ୟ ଟିକିଏ ଭୁଲ ପାଇଁ ଆଜ୍ଞା ମୋତେ ରାଜ୍ୟରୁ ବହିଷ୍କାର କରିଦେଇଛନ୍ତି, ଗୁମାସ୍ତା ପଦ ଛଡ଼େଇ ନେଇଛନ୍ତି। ଏକ ଗୁମାସ୍ତା ଥିଲା ବେଲେ ଆଜ୍ଞା ଆପଣମାନେ ବି ଜାଣିଛନ୍ତି ମୁଁ କେତେ କ'ଣ କରିଛି, ଆପଣଙ୍କୁ ସତ ମୋତେ ମିଛ। ଏ ଆମ ରାଜ୍ୟରେ ଯେତେବେଲେ ପ୍ରଥମ କରି ସୁଭଦ୍ରା ଯୋଜନା ହେଲା, ଘର ଘର ବୁଲି ଆଜ୍ଞା ମୁଇଁ ସେ କାର୍ଡ଼ ବାଣ୍ଟିଥିଲି, ଆଉ କେତେ ଲୋକଙ୍କର ଫରମ ଭରିଥିଲି। ତାପରେ ଚାଷୀ ଭାଇମାନଙ୍କୁ ବେନିଫିଟ୍ ଆସିଲା, ସେଇଥିରେ ଆଜ୍ଞା ପିଏମ୍ କିଷାନ, ସିଏମ୍ କିଷାନ ମୁଁ ନିଜେ ଘରେ ଘରେ ଯାଇକି କରିଥିଲି। ଏବେ ଆଜ୍ଞା ଗୋଟେ ସୁବିଧା ଦେଇଥିଲେ ସରକାର, ସେଇଟା ହେଉଛି ସ୍ମାର୍ଟ କାର୍ଡ଼। ସ୍ମାର୍ଟ କାର୍ଡ଼ର ଜରିଆରେ ଆପଣଙ୍କର ଯଦି ପୈତୃକ ସମ୍ପତ୍ତି ଅଛି, ସେଇଟା ପୁଅମାନେ ବଡ଼ ହେଇଗଲେ ତାକୁ କିପରି ବିନା ପଇସାରେ ଭାଗ ବଣ୍ଟନ ହେବ, ସେଇ ସୁବିଧା ଆମ ମଣିପୁର ସରକାର କରିଛନ୍ତି। ସେଇ ସୁବିଧା ମୁଁ ଜନସାଧାରଣଙ୍କୁ ପହଞ୍ଚେଇବା ପାଇଁ କେତେ କାମ କରିଛି, ହେଲେ ରଜା କ'ଣ ବୁଝିଲା? ଶେଷରେ ଗୋଟିଏ ଭୁଲ ଆଜ୍ଞା, ବେଶୀ ଭୁଲ ନୁହଁ, ଗୋଟିଏ ଭୁଲ। ମୋ ପାଖରେ ଚଡି ଗେଞ୍ଜି କିଣିବାକୁ ପଇସା ନଥିଲା, ରାଜକୋଷରୁ କିଛି ଟଙ୍କା ଖର୍ଚ୍ଚ କରିଦେଲି ବୋଲି ଶଳା ରାଜାଟା ମୋତେ ରାଜ୍ୟରୁ ପଦବୀରୁ ବହିଷ୍କାର କରିଦେଲା। ଆଜ୍ଞା, ଆଜ୍ଞା। ତ ବୋଇଲେ ଟିକେ ହସାବା ଡାଇଲଗ୍ ଅଛେ ଦର୍ଶକ। ଆଜ୍ଞା, ଗୀତ୍ ଗୁତା ଅଛେ କି ନାଇଁ? ଗୀତ୍ ମାନେ ଅଛେ ଯେ ଆଜ୍ଞା, ଟିକେ ହେତ୍କି ମୁଇଁ ଗୀତ୍ ଟିକେ ନାଇଁ ଦିଏଁ, ଡାଇଲଗ୍‌କେ ଦିଏଁ ବେଶୀ। ଆଜ୍ଞା, ଆଜ୍ଞା। ତଥାପି ବି ଏବେ ଯେନ୍ ଚାଲିଛେ ପୁରା ହିଟ୍ ସମ୍ବଲପୁରୀ। ଆଜ୍ଞା। ଧନକେ ଦେଖିଲୁ ତୁଇ ନନି ସୁନା, ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମୁନୁଷକେ ଚିହ୍ନଲୁ ନାଇଁ। ଧନ୍ ନାଇଁ ବୋଲି ମୋର୍ ପାଖେ ନନି ତାର୍ କାଜେ ଉଠିଗଲୁ। ଧନ୍ ଅଛେ ସୁନା ମନ୍ ନାଇଁ ବୋଲି ତୁଇ ଜାନି ନି ପାରିଲୁ। ଗୁଟେ ଦିନର୍ ମିଶା ଜଗି ନାଇଁ ଦେଲୁ, କାଣା ସବୁ କରିଦେଲୁ। ମୁଇଁ ଗାଁ ଯାଇକରି ଆସ୍ଲା ବେଲେ କେନ୍ତା ପାଶ୍ରି ଦେଲୁ ରେ ନନି, ଛି, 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 ଛି ରେ ନନି, ଛି, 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 ଛି ରେ ନନି, ଛି ରେ, ଛି ରେ, ଛି। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର। ତ ଆପଣ ଯେନ୍ ଆମର ଇ ଜୟପାଟଣା କମ୍ପିଟିସନ୍ ଚାଲିଛେ, ସେ ଭିତରେ ଯେନ୍ ଆପଣଙ୍କର ଆମର ଚ୍ୟାନେଲରେ ଦୁଇ ପଦ କହେବା ଲାଗି ଯେନ୍ ସୁଯୋଗ ଦେଲେ, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ। ହଁ, ଦର୍ଶକ ବନ୍ଧୁ, ଆପଣ ଯେତେ ବି ମୋର୍ ଦର୍ଶକ ଭାଇମାନେ ଅଛନ୍, ଯେତେ ବି ନାଟକକେ ଭଲ୍ ପାଏବା କଲା ପ୍ରେମୀ ଦର୍ଶକମାନେ ଅଛନ୍, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଇଟା ସତ୍ୟାନାଶର ଅନୁରୋଧ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ଧନ୍ୟବାଦ ଆଜ୍ଞା। ଆଜ୍ଞା। ମୁଁ ହେଉଛି କଏନପଦର ନାଟକର ନାଟ୍ୟଗୁରୁ ହୁକମତ ନାଗେଶ। ଆଜ୍ଞା, ଆଜ୍ଞା। ତ ଆପଣମାନେ ଆଗରୁ ଜାଣିଛନ୍ତି ଅନକାପୁର ନାଟକର ନାୟିକା ଯେନ୍କି ହିରୋଇନ୍ ଥିଲି। ଆଜ୍ଞା। ଆଉ ମୋର୍ ପରିଚୟ ତ ସମସ୍ତେ ଜାଣିଛନ୍। ସମସ୍ତେ ଜାଣିଛନ୍ ଆଜ୍ଞା। ଆଉ ଗୋଟେ କଥା, ଆପଣ ଯେନ୍ ଆଗେ ତ ଅଭିନୟ କରୁଥିଲେ। ଆଜ୍ଞା। ତ ଆପଣ ପ୍ରଥମ କରି କେନ୍ ବହି ଲେଖାଲେଖି କରବାରେ? ଆଜ୍ଞା, ମୁଁ ଫାଷ୍ଟ କରି ଲେଖିଲି ଖରାପ ଝିଅର ଗପ, ଆଜ୍ଞା। ଯେନ୍କି ମୋର୍ ପହେଲା ଲେଖା। ଆଜ୍ଞା। ତାପରେ ସେଟା 2-4 ବର୍ଷ ଚଲଲା ପରେ ମୋର୍ ଆକ୍ସିଡେଣ୍ଟ, ଗୋଟେ ଦୁର୍ଘଟଣା ହେଇଗଲା। ଆଜ୍ଞା। ସେ ଯୋଗୁରୁ ମୁଁ ଯାଇପାରିଲିନି। ମୋର୍ ପିଲାମାନେ ଯେନ୍ଟାକି ଚଲଉଥିଲେ, ଯେନ୍ଟାକି ସେ ଦୁର୍ଗେ, ଆଜ୍ଞା। ମୋର୍ ଚେଲାମାନେ, ସେ କଲା ମୋର୍ ରୋଲ୍କେ ଆରୁ ଭଲ୍ ମୋର୍ ଇଟା ବ୍ୟାଡ୍ ଟାଇମ୍କେ ସେ ଗୁଡ୍ ଟାଇମ୍ କଲା। ଆଜ୍ଞା। ଆଉ ସମସ୍ତଙ୍କର ମନ ଲୋଭିଲା। ଆଜ୍ଞା। ତାର୍ ପରେ ଅନେକ ଗୁଡ଼ା ଖାତା ମାନେ ଲେଖିଲି। ଲେଖିଲେ ଆଜ୍ଞା। ଆଜ୍ଞା। ଅନେକ ଜାଗାରେ ବି ଦେଲେ। ଦେଲି। ତ ଗୋଟେ କଥା ଆଜ୍ଞା, ଆପଣ ତ ଅନକାପୁର କଥା କହିଲେ, ଆପଣ ତ ନାୟିକା ଭୂମିକାରେ ଫେମସ୍। ଆଜ୍ଞା, ଆଜ୍ଞା। ତ ଅନକାପୁରର ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ, ଆଜ୍ଞା। ଟିକେ ଖୁସି ଲାଗତା ଆଜ୍ଞା। ନିଶ୍ଚୟ ଆଜ୍ଞା। ଅନକାପୁରର ଗୋଟେ ମୋଷ୍ଟ ୱାଣ୍ଟେଡ୍ ଗୀତ ଥିଲା। ଆଜ୍ଞା। ସେ ଗୀତ ବହୁତ ହାଇ ସ୍କେଲ୍ରେ ଗାଇବାଟା, ମୁଇଁ ବି ନାଇଁ ଗାଇପାରେ, ମୋର୍ ବି ସୁର୍ ହେତ୍କି ନାଇଁ ହେ। ଆଜ୍ଞା। ମୁଇଁ ତ ଆପଣମାନଙ୍କର ସବୁଠୁ ଛୋଟିଆ କଳାକାର ହେ। କିନ୍ତୁ ସେ ଗୀତଟା ହଉଛେ ଋଷି ପାଖେ ଗାଇବାଟା। ଆଜ୍ଞା। ଫୁଲ ବାସରୁ ବାସ ସଂଗ୍ରହ କରି ସିଦ୍ଧି ମନ୍ତ୍ରକୁ ମନ୍ତ୍ର ମନେ ଉଚ୍ଚାରି, ତବ ସ୍ନେହ ଜାହ୍ନବୀରୁ ସୁଧା ବାରି ଝରୁ ଝରୁ ହେଲି ମୁଁ ପରୀ। ଆବିର୍ଭାବ କଲ ପିତା, ରହିଗଲା ଏ କଥା ଭାଗ୍ୟେ ମୋହରି। ସ୍ନେହ ସୁଧା ଝରୁ ଏପରି, ସ୍ନେହ ସୁଧା ଝରୁ ଏପରି, ବାସରୁ ବାସନ୍ତୀ ହେଲି, ଏ ଆଶ୍ରମେ ରହିଗଲି। ଫୁଲ ବାସରୁ ବାସ ସଂଗ୍ରହ କରି। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆଜ୍ଞା। ଯେହେତୁ ଏଇଟା ତ ପୌରାଣିକ ନାଟ ଥିଲା କି କାଳ୍ପନିକ ଥିଲା? ପୌରାଣିକ ଥିଲା, କିନ୍ତୁ ସେଥିରେ ଗୋଟେ ଭିନ୍ନ ସାଦର ହିସାବରେ ଗୋଟେ ମଡେଲିଂ କରାଯାଇଥିଲା, ଗୋଟେ ନୂଆ ରୂପ, ନୂଆ ରଙ୍ଗ, ଆଜ୍ଞା। ନୂଆ ମଡେଲିଂ, ଗୋଟେ ନାଟକେ ଗୋଟେ ନୂଆ ରଙ୍ଗ ଦେଇକରି ବନା ହେଇଥିଲା ସେଟା। ଆପଣ ଦେଖୁନ୍ ଆଜ୍ଞା, ତାର ଭଲ୍ ଭଲ୍ କଳାକାର ମାନେ ବି କାମ କରିଥିଲେ। ଅଭିନୟ କରିଥିଲେ। ଆଜ୍ଞା। ପୌରାଣିକ ନାଟରେ ହାଇଲାଇଟ୍ ହେଇଥିଲେ। ଆଜ୍ଞା। ତ ଆପଣ କେନ୍ତା ଆଧୁନିକ ନାଟ ଲେଖିଲେ? ତା ତ ଗୁରୁଙ୍କର ଆଶୀର୍ବାଦ, ଆଜ୍ଞା। ଗୁରୁଙ୍କର କୃପାରୁ ଯେନ୍ ବିଦ୍ୟା ଶିଖିଛି। ପୌରାଣିକ ଗୋଟେ, ପୌରାଣିକ ଲେଖିଛନ୍ କି ନାଇଁ? ହଏ, ପୌରାଣିକ ତ ନାଇଁ ଲେଖବାର୍ ତା। ଆଜ୍ଞା। ହେତ୍କି ଅଭିଜ୍ଞତା ନାଇଁ ହେ। ଆଜ୍ଞା। ମୁଇଁ ଗୋଟେ କିଙ୍କର ହେ। ଆଜ୍ଞା। ଆରୁ ଯେନ୍ ଦିନେ ପୌରାଣିକ ଲେଖ୍ମି ସେଟା, ସେ ମୁଇଁ ନିଜେ ରୋଲ୍ କର୍ମି ସେତି। ଆଜ୍ଞା। ହଏ। ତ ଆଜି ଏ ଯେନ୍ ଖରାପ ଝିଅର ଶେଷ ଗପ ନାଇଁ ଆପଣ, ଆଜ୍ଞା। ଏନେ ଆମର ଜୟପାଟଣା କମ୍ପିଟିସନ୍ ଆସିଛନ୍। ଆଜ୍ଞା। ତ ଛଅଟା ନାଟ ହେଇଛେ ଆଜ୍ଞା। ଆଜ୍ଞା। ତ ଏନେ କେତେ ଖୁସି ଅଛନ୍? ବହୁତ ଖୁସି ସାର୍। ଆଉ ଗୋଟେ କଥା ମୁଁ ଆମର ଦର୍ଶକମାନଙ୍କୁ ସମସ୍ତଙ୍କୁ କହିଦେଉଛି, ମୋର ଗୋଟେ ସପନ ଥିଲା ଯେ ମୁଇଁ ଆଜି ତିନ୍ ଥର ମୋର୍ ଭଲ୍ ଭଲ୍ ନାଟ ଯେନ୍ଟା ଶିଖାଲି ଯେ ସେ ନାଟକେ ମୁଇଁ ଆଜି ଜୟପାଟଣା କମ୍ପିଟିସନ୍ ଆନିକରି ଆସ୍ନି। ଆଜ୍ଞା, ଆଜ୍ଞା। ବୁଝିଲ? ଆର୍ ଗୋଟେ ନାଟ ବି ମୋର୍ ଆସିଥିଲା, ଏଟା ତିନ୍ ଥର ଆଉ ଚାରି ଥର ନମ୍ବରରେ ଆସିଥିଲା ପଲସାପଡ଼ା ନାଟକଟା। ଆଜ୍ଞା। ସେଟା ବି ପ୍ରାଇଜ୍ ପାଇକରି ବେଲା। ଆଉ ଏଇଟା ମୋର୍ ଲାଷ୍ଟ ନାଟକ, ଯେନ୍ଟାକି ଖରାପ ଝିଅର ଶେଷ କାହାଣୀ, ଖରାପ ଝିଅର ଗପର ପାର୍ଟ 2, ଏବେ ନୂଆ ରୂପରେ, ନୂଆ ରଙ୍ଗରେ, ମୋଷ୍ଟ ୱାଣ୍ଟେଡ୍ ହିସାବରେ ନେଇକିରି ଆସୁଛୁ ଦର୍ଶକମାନଙ୍କର ମନ ଲୋଭାରେ। ଆଜ୍ଞା। ତ ସେଥିରେ ଗୋଟେ ଗୀତ ଏବେ କମ୍ପୋଜ କରାଯାଇଛେ, ସେ ଗୀତ ଗୋଟେ ଗାଏମା। ଆଜ୍ଞା। ଏଟା ଗୀତ ହଉଛେ ଓଲ୍ଡ ଗୀତ, ଏବେ ଲେଖା ଚାଲିଛେ, ଅଧା ଲେଖିଛେଁ, ଆରୁ ନାଇଁ ଲେଖବାର୍ ତା। ହେ ମୋର ମନର ରାଜା, ତୁମ ପ୍ରେମେ ବାନ୍ଧି ନିଅ, ଦିଅନି ସଜା। ହେ ମୋର ମନର ରାଜା, ତୁମ ପ୍ରେମେ ବାନ୍ଧି ନିଅ, ଦିଅନି ସଜା। ରାଗ କର ନା, ରୁଷି ଯାଅ ନା, ହୃଦୟରେ ମତେ ଟିକେ ଦିଅ ତ ଜାଗା, ଏ ମୋ ମନର ରାଜା। ତୁମ ପ୍ରେମେ ବାନ୍ଧି ନିଅ, ଦିଅନି ସଜା। ଏ ଗୀତ କମ୍ପୋଜ କରାଯାଇଛେ ଆମର ଟିମ୍। ବହୁତ ସୁନ୍ଦର ଲାଗଲା ଆଜ୍ଞା। ଗୀତ ବି ଆପଣ ଯେନ୍ ଗୀତ ମାନେ ବନଉଛନ୍ ଆଉ ଯେନ୍ ଦର୍ଶକକେ ଶୁଣଉଛନ୍, ଦର୍ଶକ ମାନକେ ପୁରା ମନକେ ମୋହି ନଉଛେ ଗୀତ। ଦେଖ ନା। ଚ୍ୟାନେଲରେ ଆପଣକେ ସ୍ୱାଗତ ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହେଉଛେ ମାର୍କଣ୍ଡ ଗୋପାଲ, ମୋର୍ ଘର୍ ହେଉଛେ ପର୍ଲା ସିନାପଡ଼ା ଆଉ ବ୍ଲକ୍ ହେଉଛେ ଧର୍ମଗଡ଼। ତ ଆଜ୍ଞା, ଆପଣ ଯେନ୍ ଆଜି ଆସିଛନ୍ ଯେ କେତେ ଖୁସି ଅଛନ୍? ଆମେ ଆଜି ପ୍ରୋଗ୍ରାମ ଆସିଛୁଁ, କମ୍ପିଟିସନ୍, ଆଜି ବହୁତ ଖୁସି ଲାଗୁଛେ। ତ ଆଉ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଇ କଏଁଟପଦର ନାଟକରେ ଆଜ୍ଞା। ଆପଣ ଏଟା କେତେ ମଞ୍ଚ ଖଣେ କରିଛନ୍ ଇ ନାଟରେ ଯେନ୍ ଇ କଏଁଟପଦର ନାଟ ପାର୍ଟିରେ ମୋର୍ ଆଜିଟା 5 ନମ୍ବର ହେବ। 5 ନମ୍ବର ହେବ? ହଁ। ତ ଆଉ ଗୋଟେ କଥା, କମ୍ପିଟିସନ୍ ରାଉଣ୍ଡରେ ଆପଣ କେତେ, ମାନେ କେତେଟା ଖଣେ କରିଛନ୍? କରିଛେଁ ଆଜ୍ଞା, ମୁଇଁ ପାଞ୍ଚ ଛଅଟା କରିଛେଁ। କେନ୍ କେନ୍? ଫାର୍ଷ୍ଟରେ କେନ୍ଦୁବନ୍ଧ ପାର୍ଟିରେ କରିଥିଲି। ଆଜ୍ଞା। ଗୋତମୁଣ୍ଡା, କୁଚାଗାଁ, ଆଜ୍ଞା। ତା ଉପରେ ଆଉ ଆମର ସେ କୁଇଲିମୁଣ୍ଡା, ଏନ୍ତେ କରିଛେଁ ପାଞ୍ଚ ଛଅଟା କମ୍ପିଟିସନ୍। ନେକ୍ସଟ ବର୍ଷ ଇନକେ ବି ଆସିଥିଲୁ ଆମର୍ ଜୟପାଟଣାକେ, କିନ୍ତୁ ଦୁର୍ଭାଗ୍ୟର କଥା ବର୍ଷା ହେଇଗଲା ଆର୍ ପ୍ରୋଗ୍ରାମଟା ବାତିଲ ହେଇଗଲା। ଆଜ୍ଞା, ଆଜ୍ଞା। ହଏ, ବର୍ତ୍ତମାନ ମୁଇଁ ମହୁଲକୋଟରେ କରୁଥିଲି ଆଉ ଏବେ ଇନ କରୁଛେଁ। ଇ ନାଟକର ନାଁ କାଣା ଆଜ୍ଞା? ଏଇ ନାଟକର ନାଁ ହେଉଛି ଖରାପ ଝିଅର ଶେଷ କାହାଣୀ। ଏଟା କେନ୍ ଆଜ୍ଞା ଲେଖିଛନ୍? ଏଟା ଗୁରୁଶ୍ରୀ ହୁକମତ ନାଗେଶ ଆଜ୍ଞାଙ୍କର ଲେଖା। ଲେଖା ଅଛି। ତ ଆପଣ ଅଭିନୟ କରୁଛନ୍, କେତେ ଖୁସି ଲାଗୁଛେ? ମୋର୍ ଅଭିନୟ କରବାର୍ ବହୁତ ଖୁସି ଲାଗୁଛେ। ଦର୍ଶକ ମାନକେ କେନ୍ତା ଲାଗୁଛେ, ମୁଇଁ ତ ସେଟା କହି ନି ପାରେ, ସେ ଦର୍ଶକ ବନ୍ଧୁ ହିଁ କହିପାରବେ। ତ ଆମର୍ ହିରୋଇନର ଏଣ୍ଟ୍ରି ଗୀତ ପଦେ ଶୁଣେଇ ଦିଅନ୍ ଆଜ୍ଞା, ଆମର୍ ଦର୍ଶକ ବନ୍ଧୁ ମାନକେ। ଆଜ୍ଞା। ଆମର୍ ଚ୍ୟାନେଲ୍ ଦେଖୁଛନ୍ ସେ ଦର୍ଶକ ବନ୍ଧୁ ମାନକେ। ନୂପୁର ତାଲେ ତାଲେ ନାଚି ନାଚେ ସୁନା କୋଇଲି ମୟୂରୀ ତା ମିଠା ଗହଲି। ନୂପୁର ତାଲେ ତାଲେ ନାଚି ନାଚେ ସୁନା କୋଇଲି ମୟୂରୀ, ମୟୂରୀ ତା ମିଠା ଗହଲି। ପାଦେ ନୂପୁର ଛନ୍ଦ ଗାଏ ସେ ଗୀତ ଗୋବିନ୍ଦ, ପାଦେ ନୂପୁର ଛନ୍ଦ ଗାଏ ସେ ଗୀତ ଗୋବିନ୍ଦ। ଆନନ୍ଦେ ନାଚେ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି ସେ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି। ଜହ୍ନ ବି ଦେଇଛି ମୋ ଦେହେ ଜୋଛନା, ଫୁଲ ବି ଦେଇଛି ମୋ ଦେହେ ବାସନା। ଜହ୍ନ ବି ଦେଇଛି ମୋ ଦେହେ ଜୋଛନା, ଫୁଲ ବି ଦେଇଛି ମୋ ଦେହେ ବାସନା। ଗଜଗାମିନୀ ଚାଲି ଚାଲିରେ ଝରେ ମଲି, ଗଜଗାମିନୀ ଚାଲି ଚାଲିରେ ଝରେ ମଲି, ମଲି ତା କେଡ଼େ ନିରାଲି। ଚାଖି ତା ଚାହାଣୀ ଖାଲି ଏ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି। ନୂପୁର ତାଲେ ତାଲେ ନାଚି ନାଚେ ସୁନା କୋଇଲି ମୟୂରୀ, ମୟୂରୀ ତା ମିଠା ଗହଲି। ପାଦେ ନୂପୁର ଛନ୍ଦ ଗାଏ ସେ ଗୀତ ଗୋବିନ୍ଦ, ପାଦେ ନୂପୁର ଛନ୍ଦ ଗାଏ ସେ ଗୀତ ଗୋବିନ୍ଦ। ଆନନ୍ଦେ ନାଚେ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି ସେ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଧନ୍ୟବାଦ। ଯେହେତୁ ଆପଣ ଖରାପ ଝିଅର ଶେଷ କାହାଣୀର ଯେନ୍ ଗୀତ ପଦେ ଶୁଣେଇଦେଲେ। ଆଜ୍ଞା। ତ ଇନର୍ କଥା ଟିକେ ଅଛେ ବୋଇଲେ ଆପଣଙ୍କ ସଖୀ ମାନକେ କି ବା ହିରୋ ମାନକେ ଯେନ୍ ଆପଣ କଥା କହେସନ୍, ସେ କଥା ଟିକେ ଶୁଣେଇଦେଲେ ଆଉ ଟିକେ ଖୁସି ଲାଗେ। ଠିକ୍ ଅଛେ ଆଜ୍ଞା। ସଖୀ ବର୍ଷା, ଏ ଝରଣା, ମେଘ, ବିଜୁଲି, ଏ ସଙ୍ଗାତମାନେ, ଏଇ ଦେଖିପାରୁଛ, ସେ ପୂର୍ବ ଦିଗରେ ସୂର୍ଯ୍ୟ ଦେବତା ଉଦୟ ହୋଇ କେଡ଼େ ସୁନ୍ଦର ଦେଖାଯାଉଛନ୍ତି। ଆଉ ତାଙ୍କର ସେଇ କୋମଲ କିରଣରେ ଏଇ ଆମ ଧରାପୃଷ୍ଠ କେମିତି ସୁନ୍ଦର ଭାବରେ ସାଜସଜ୍ଜା ହେଇଛି ଲୋ ବୋଉଲ। ଆଉ ଗୋଟେ କଥା ଜାଣିଛ ସଙ୍ଗାତେ, ତା ସାଥେ ସାଥେ ତୁମେ ଚାରିଜଣ ମଧ୍ୟ ଦେଖିବାକୁ ବହୁତ ସୁନ୍ଦର। ସତରେ ତୁମମାନଙ୍କୁ ସାଥୀ ପାଇ ଆଜି ମୁଁ ବହୁତ, ବହୁତ, ବହୁତ ଖୁସି ଲୋ ସଖୀ। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ତାହେଲେ ଆପଣ କମ୍ପିଟିସନ୍ ଆସିକରି ବହୁତ ଖୁସିରେ ଅଛନ୍। ଆଜ୍ଞା। ତ କମ୍ପିଟିସନ୍ ଭିତରେ ଯେନ୍ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଆମର ଚ୍ୟାନେଲ୍ରେ ସୁଯୋଗ ଦେଲେ, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ। ଆଜ୍ଞା। ତ ସମୟ ତ କମ୍, କେଁ ବି ଆପଣଙ୍କର ବି ଅଭିନୟ କରବା ସମୟ ଆସିଛେ। ଆଜ୍ଞା। ସେଥିର୍ ଲାଗି ଆମେ ତ ବେଶୀ କିଛି ବେଲ୍ ଗପି ନି ହେ। ସାର୍। ବ୍ଲଗ୍ ଭିଡ଼ିଓ ମାଧ୍ୟମରେ କମ୍ ସମୟ କା ହିଁ ଗପି ହେବା। ଆଜ୍ଞା, ଆଜ୍ଞା। ତ ଯେହେତୁ ଆମର୍ ଚ୍ୟାନେଲ୍ରେ ଆପଣ କିଛି ମତାମତ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଗୌତମ କମ୍ପ୍ୟୁଟର, ଏଇ ଦୁଇ ୟୁଟ୍ୟୁବ୍ ଚ୍ୟାନେଲ୍କୁ ଯେତେ ବି ଦର୍ଶକମାନେ ଦେଖୁଛନ୍, ଭଲ ପାଇବାର ଦେବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ଜୟ କଳା, ଜୟ କଳାକାର। ଚ୍ୟାନେଲ୍କେ ସ୍ୱାଗତ ଆଜ୍ଞା। ନମସ୍କାର ଆଜ୍ଞା, ଆପଣକେ ବି ଧନ୍ୟବାଦ। ପରିଚୟ ଟିକେ ଦିଅନ୍। ମୋର୍ ପରିଚୟ ହେଲା ଆଜ୍ଞା, ମୋର୍ ନାଁ ଆକ୍ଚୁଆଲି ରୋହିତ କୁମାର ହେର୍ନା। ମୋର୍ ଗାଁ ହଉଛେ କୁଏଣ୍ଟପଦର, ଡିଷ୍ଟ୍ରିକ୍ଟ ନୂଆପଡ଼ା। ନୂଆପଡ଼ା। ଆଜ୍ଞା। ତ ଆପଣ ଏଇ କଳାକାର ଦିଗକେ ଆସବାଟା ମାନେ କେତେ ଦିନ ଖଣ୍ଡେ ହେଲାନ? କଳାକାର ଦିଗକେ ତ ଆଜ୍ଞା, ମୁଇଁ ଆକ୍ଚୁଆଲିରେ ଛୋଟ୍ ଥିଲି, 8 କ୍ଲାସ୍ ପଢ଼ୁଥିଲି। ଆଜ୍ଞା। ସେ ସମୟରେ ଗୁଟେ ଆମର କୁଏଣ୍ଟପଦରରେ କଂସବଧ କରୁଥିଲେ ଯେନ୍ଟା କି, ଆଜ୍ଞା। ତ ସେଥିନେ କୃଷ୍ଣ ଅଭିନୟ କରୁଥିଲି ଆଜ୍ଞା। କୃଷ୍ଣ ଅଭିନୟ। ଆଜ୍ଞା। ପୌରାଣିକ ନାଟରେ? ପୌରାଣିକ ନାଟରେ। ଆଚ୍ଛା, ଏ ପୌରାଣିକ ନାଟରେ କେତେ ଖୁସି ଲାଗ୍ସି ଆପଣ ଅଭିନୟ କରୁଛନ୍? ନାଇଁ ଆଜ୍ଞା, ମତେ ଦୁଇଟା ଏକା ସମାନ ଲାଗ୍ସି। ଯେନ୍ଟା କି କୃଷ୍ଣଙ୍କ ଡାୟଲଗ ଟିକେ ମିଲବେ ବେଲେ ଆମର ଦର୍ଶକ ଗୀତ ପଦେ କହିଦେବି। ହଁ, କହିଦିଅ। ବହୁତ ଦିନ ଗଲା। ବହୁତ ବଢ଼ିଆ ହେ। ଠିକ୍ ଅଛି ଆଜ୍ଞା। ଯେହେତୁ ଲୁପ୍ତ ହେବାକୁ ବସଲା ନା। ଆଜ୍ଞା। ଗୋ ଜନନୀ ମୋର ଶୁଣ ଯାହା କହେ, ପରେ ଯା କରିବ ମତେ। ଏହି ଗୋପୀକୁଳ ନୀତି ଆଚାର କହିବି ତୁମକୁ କେତେ। ଯମୁନା ଜଳରେ ଉଲଗ୍ନ ଶରୀରେ ଖେଲୁଥିଲେ ଭୋଲ ହୋଇ। ପାଲଟ ବସନ କୂଳରେ ଥିଲା ଲୋ, ପବନ ନେଲା ଉଡ଼େଇ। ଏଥିରେ କି ଦୋଷ ହେଲା ଗୋ ମୋହର, କଲି ସିନା ଉପକାର। ଗୋପୀମାନେ ମତେ ଅନେକ ପ୍ରକାରେ ଗାଲି ଦେଲେ ଲୋ ଅପାର। ଗୋ ଜନନୀ ପୁଣି ତୁମେ ମତେ ମାର। ଇ ଗୀତ ଗୋଟେ ଥିଲା ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ବହୁତ ବଢ଼ିଆ ଲାଗଲା। ଆଜ୍ଞା। ଯେହେତୁ ଭଗବାନର ଟିକେ ଭଜନ ଶୁନଲେ ବି ଟିକେ ମନ ଟିକେ ପବିତ୍ର ହେସି। ଆଜ୍ଞା। ଏଟା ସମସ୍ତେ ବି ଜାଣିଛନ୍, ହେଥିର୍ ଲାଗି ବି ଲାଖ ଲାଖ ଟଙ୍କା ସରେଇ କରି ହରିନାମକେ ପାନ କରୁଛନ୍। ଆଜ୍ଞା। ଆଉ ଗୋଟେ କଥା ଆଜ୍ଞା, ଆପଣ ଯେନ୍ ରାଣୀ ଭୂମିକା କଲେ ନା ଆଉ କେନ୍ ହିରୋଇନ ଭୂମିକା? ନାଇଁ ଆଜ୍ଞା, ହିରୋଇନ, ତାରପରେ ହୀରାପୁରରେ କରୁଥିଲି ସେକେଣ୍ଡ ହିରୋଇନ। ଆଜ୍ଞା। ତାପରେ ଆପଣଙ୍କର ଘୁଚାଗୁଡ଼ା ଗୋଟେ ନାଟ ଗୋଟେ କରିଥିଲେ, ଘର ଭାଙ୍ଗିଗଲା ପର କଥାରେ, ସେନେ ବି କରିଥିଲି। ଆଜ୍ଞା। ଆପଣଙ୍କର ପଦରରେ ରାଣୀ ଭୂମିକା କରିଥିଲି ଆଜ୍ଞା। ରାଣୀ ଭୂମିକା। ତାରପରେ ଆପଣଙ୍କର ନୂଆ ମାଲପଡ଼ାରେ ବି କରିଛେ ରାଣୀ। ଆଜ୍ଞା। ଆରୁ ଏବେ ଆସିଛେ କୁଏଣ୍ଟପଦର। ଆଉ ହିରୋଇନ ଭୂମିକା ମାନେ ଭଲ୍ ଲାଗ୍ସି ନା ଆମର ରାଣୀ ଭୂମିକା? ନାଇଁ, ଫାଷ୍ଟ ତ ହିରୋଇନ କରୁଥିଲି ଯେ ଭଲ୍ ଲାଗୁଥିଲା ଆଜ୍ଞା। ଆଜ୍ଞା। ତାରପରେ ରାଣୀକେ ଯେବେ ଏଣ୍ଟ୍ରି କଲି ଯେ ଏବେ ରାଣୀ ଏକା ଭଲ୍ ଲାଗୁଛେ। ଆଚ୍ଛା, ଆଚ୍ଛା। ଆଜ୍ଞା। ଏ ତ ଏଇଟା ବହିର ନାଁ ଟିକେ କହନ୍ ଆଜ୍ଞା। ବହିର ନାଁ ହଉଛେ ଆଜ୍ଞା, ଏଇଟା ଆମର ଗୁରୁ ଶ୍ରୀ ହୁକମତ ନାଗେଶଙ୍କର ବହି। ଆଜ୍ଞା। ଆରୁ ଆମର ବହିର ନାଁ ହଉଛେ ଖରାପ ଝିଅର ଶେଷ କାହାଣୀ। ଶେଷ କାହାଣୀ। ଆଜ୍ଞା। ତ ଆଗେ ଥିଲା ଖରାପ ଝିଅର ଗପ। ଗପ। ଏଇଟା ତାର ପାର୍ଟ 2 ବାହାରିଛେ ଆଜ୍ଞା। ପାର୍ଟ 2 ବାହାରିଛେ। ଆଜ୍ଞା। ଆଜ୍ଞା। ତ ଏନେ ଆପଣ ନା ପଦ୍ମାବତୀ? ଆଜ୍ଞା, ପଦ୍ମାବତୀ। ପଦ୍ମାବତୀର ଗୀତ ପଦେ ଶୁଣେଇ ଦେନା ମୋର। ନିଶ୍ଚୟ ଆଜ୍ଞା, ଗୀତ ଗୋଟେ କହି ଦଉଛେ। ପ୍ରାଣ ପ୍ରିୟ ନାଥ ହେ ମୋର, ପ୍ରାଣ ପ୍ରିୟ ନାଥ ହେ ମୋର, ରଖିଲ ମୋ ସବୁ ଅନ୍ତର କଥା। ପିରତିରେ ତୁମ ପାଗଲି, ଲେଖି ବୁଲେ ମୁଁ ଯେ ପ୍ରେମ କବିତା। ଏଇ ଗୀତ ଗୋଟେ ଅଛି ଆଜ୍ଞା। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଆଜି ଯେନ୍ ଜୟପାଟଣା କମ୍ପିଟିସନ୍ ଆସିଛ ତ କେତେ ଖୁସି ଲାଗୁଛେ? ଆଜ୍ଞା, ଏଇଟା ତ ସ୍ୱପ୍ନ ଥିଲା ଆରୁ ଏଇଟା ମୋର ଫାର୍ଷ୍ଟ ଟାଇମ୍ କମ୍ପିଟିସନ୍ ଆସବାଟା। ଆରୁ ବହୁତ ଖୁସି ଲାଗୁଛେ, ଆରୁ ଦର୍ଶକ ବି ବହୁତ ଉତ୍ସାହିତ କରୁଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା। ଆପଣ ଫାର୍ଷ୍ଟ ଟାଇମ୍ ଆସିଛନ୍ ତାହେଲେ? ଆଜ୍ଞା, କମ୍ପିଟିସନ୍ରେ ଫାର୍ଷ୍ଟ ଆସିଛେ। କେବେ ବି ନାଇଁ ଆସିଥି ଏତେ ନାଟ କଲେ ବି? ନାଇଁ, ନାଇଁ ଆସିଥି। ଆଜ୍ଞା, ଆଜ୍ଞା। ଆପଣଙ୍କର ହେଲେ ପହିଲା ମଞ୍ଚ ବୋଲ। ଆଜ୍ଞା, ଆଜ୍ଞା। ଠିକ୍ ଅଛେ ଆଜ୍ଞା, ଆପଣଙ୍କର ବି ତ ଗୋଟେ ଏବେ ପ୍ରୋଗ୍ରାମ ସମୟ ହେଇ ଆସିଛେ, ଯେନ୍ତିକି ଆଜ୍ଞା। ମାନେ ଆପଣ ମଞ୍ଚକେ ଯିବା। ଆଜ୍ଞା। ତ ବହୁତ କଥା ତ ନାଇଁ କହି ହେ। ଆଜ୍ଞା। କେନ୍ଟା କି ଏଇଟା ବ୍ଲଗ୍ ଭିଡ଼ିଓ ଆଉ ଏଇଟା ଗୋଟେ କମ୍ପିଟିସନ୍ ଟାଇମ୍ ଚାଲିଛେ। ଆଜ୍ଞା। କମ୍ପିଟିସନ୍ ଟାଇମ୍ରେ ଯେନ୍ ଆପଣ ଆମର୍ ଚ୍ୟାନେଲ୍ରେ ଆଜ୍ଞା। ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ଆଜ୍ଞା। ଦେଲେ ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆପଣକେ ବି ବହୁତ ବହୁତ ଧନ୍ୟବାଦ ସାର୍, ଆପଣ ବି ଆମକେ ଟିକେ ଯାହା ବି ସହଯୋଗ କଲେ, ଆଜ୍ଞା। ଯେନ୍ ବି ଆପଣକେ ମୁଇଁ ଦେଖୁଛେଁ, ନାଟ୍ୟ କଳାକାର ଲାଗି ବହୁତ କିଛି କରୁଛନ୍। ଆରୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଏବଂ ଯେନ୍ ଗୌତମ କମ୍ପ୍ୟୁଟର ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, ଘଣ୍ଟି ଗୋଟେ ବଜାବେ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର। ଆଜ୍ଞା, ଆପଣକେ। ହଁ, ନମସ୍କାର ଆଜ୍ଞା। ଆଜ୍ଞା, ଆପଣ ତ ଆତଙ୍କବାଦୀ ପୁରା ଦିଶୁଛନ୍ ଆଜ୍ଞା। ଆଜ୍ଞା। ତ ଆପଣ କେନ୍ ଭୂମିକାରେ ଅଭିନୟ କରୁଛନ୍? ଆଜ୍ଞା, ମୁଇଁ ଇନ ଭିଲିଆନ ଭୂମିକାରେ ଅଭିନୟ କରିଛେଁ ପ୍ରଭୁ। ଆଜ୍ଞା, ଆଜ୍ଞା। ଆଜ୍ଞା। ଭିଲିଆନର ନାଁ ଆଜ୍ଞା? ସଂଗ୍ରାମ ଆଜ୍ଞା। ଆଜ୍ଞା। ଖଳନାୟକ ଆଜ୍ଞା। ତ ଆପଣ ଆଗେ କେନେ ଭିଲିଆନ ଭୂମିକା ଅଭିନୟ କରିଥିଲେ ନା ଏଇଟା? ନାଇଁ ଆଜ୍ଞା, ଏଇଟା ମୋର୍ ପ୍ରଥମ ଥର ଆଜ୍ଞା। ଆଜ୍ଞା। ପ୍ରଥମ ଥର ଲାଗି ଏକା ଏଇଟା ଭିଲିଆନରେ ଯେନ୍ତା ଆମର୍ ଗୁରୁ ଡାକ୍ ଦେଲେ, ଚେହେରାକେ ଦେଖଲେ ଆରୁ ଡାକ୍ ଦେଲେ ପ୍ରଭୁ। ଆଜ୍ଞା। ନାଇଲେ ମୁଇଁ କେବେ ବି ଭିଲିଆନ ଫିଲିଆନ କିଛି ନି କରତି ପ୍ରଭୁ। ତ ଏଇ ନାଟ ଜଗତକେ ଆସବାଟା ଆପଣ କେତେ ବର୍ଷ ଖଣ୍ଡେ, କେତେ ମାସ ଖଣ୍ଡେ ହେବା ଆଜ୍ଞା? ଆଜ୍ଞା, ମକେ ଏବେ ହେଲା ନା ଆଜ୍ଞା, 5 ମାସ ଖଣ୍ଡେ ହେଲା ସାର୍। ନାଟ ଜଗତକେ ଆସି? ହଏ, ନାଟ୍ୟ ଜଗତକେ ସାର୍। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜ୍ଞା? ଆଜ୍ଞା, ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା। ଏତ୍କି ବଡ଼ ବଡ଼ କଳାକାର ସଙ୍ଗେ ଯେନ୍ତା ଆମର୍ ହୁକମତ, ନାଗେଶ, ଯେତେ ବଡ଼ କଳାକାର ଆର୍ ବଡ଼ ବଡ଼ କଳାକାର ସଙ୍ଗେ ମିଶୁଛୁ, ଭିଡ଼ୁଛୁ, ଟିକେ ବହୁତ ଖୁସି ଲାଗୁଛେ ଆଜ୍ଞା। ହଏ ପ୍ରଭୁ। ଏନୁ ଭିଲିଆନର ନାଁ କାଣା ବୋଇଲେ ସଂଗ୍ରାମ? ସଂଗ୍ରାମ ସାର୍। ଆଜ୍ଞା, ଆଜ୍ଞା। ଆଜ୍ଞା। ଖରାପ ଝିଅର ଶେଷ ଶେଷ କାହାଣୀ ସାର୍। ଖରାପ ଝିଅର ଶେଷ କାହାଣୀ ସାର୍। ଆଜ୍ଞା। ମାନେ ଏଇଟା ସେ ଖରାପ ଝିଅର ଗପ ଥିଲା ସାର୍, ସେଟା ଏଇଟା ଏବେ ତାର ପାର୍ଟ 2 ସାର୍। ଆଜ୍ଞା। ଆଜ୍ଞା। ତ ଆପଣ ଯେନ୍ ମଞ୍ଚନେ ଖରାପ କରିଦେସନ୍ ଆର୍ ଯେନ୍ ପଲେଇ ଆସନ୍, ଆଜ୍ଞା। ତ ଦର୍ଶକ କାଣା ବୋଲସନ୍ ଆଜ୍ଞା ସେ ଜାଗାରେ? ଆପଣ ଆଜ୍ଞା, ଭଗବାନ, ଶୁଣା ଶୁଣି ତ ଗୋଟେ ଦି ଜାଗାନେ ତ ଗାଲି ଶୁଣଲି ନା ସାର୍। ଆଜ୍ଞା। କିଏ ଇଆଡ଼େ ଗାଲି ଦେଲେ ନା ମକେ, ଖରାପ ଭାଷାନେ ଗାଲି ଦେଲେ ନା। ଗୋଟେ ଥର ଗୋଟେ ବୁଢ଼ୀ ମା ଗୋଟେ ଆସିକିନା ମକେ ଗୋଟେ ଥରେ ଗାଲି ଦେଲା ନା ଆଜ୍ଞା। ଆଜ୍ଞା। ହଏ, ସେ ଏଟା ଆପଣକେ ତ ନାଇଁ ହୁରି ଆଜ୍ଞା, ଆପଣଙ୍କର ରୋଲକେ ହୁରି। ରୋଲକେ ହୁରିଛନ୍ ମହାପ୍ରଭୁ। ହଏ। ମୋର୍ ଯେନ୍ଟା ପ୍ରଭୁ ମୋକେ ଯେନ୍ଟା ଶିଖା ହେଇଛେ, ଯେତ୍କି ଅଛେ ମହାପ୍ରଭୁ ଆର୍ ଦର୍ଶକ ଯେନ୍କି ଆର୍ ପ୍ରଭୁ। ଆଜ୍ଞା। ତ ଆପଣ ଇନ ଡାଇଲଗ ଦୁଇ ପଦ କହିଦେନେ, ଭିଲିଆନର ତ ଡାଇଲଗ ଟିକେ ଶୁଣବା। ଚାମୁଣ୍ଡା! ନା ମୁଁ କଂସ, ନା ମୁଁ ରାବଣ, ମୁଁ ହଉଛି ସଂଗ୍ରାମ ସିଂ। ଏଇ ସଂଗ୍ରାମ ସିଂ ବୁଝିଲେ ବହୁତ ଭଲ, ନ ବୁଝିଲେ ହାରାମଜାଦା। ଯିଏ ମତେ ରଗେଇଛି, ସେଇଠି ବାହାରେ ମୋ ଏଇ କଟୁରୀ। କଟୁରୀ ତ ଧରି ନାଇଁ ସାର୍, ହେଲେ ହାତରେ କରିଦଉଛି ଆଜ୍ଞା। ଆଜ୍ଞା। ରଖିଦେଇଛେ କଟୁରୀକେ ସାର୍। କଟୁରୀକେ ତ ରଖିଦେଇଛେ। ତ ବହୁତ ସୁନ୍ଦର ଲାଗଲା ଡାଇଲଗ, ଜବରଦସ୍ତ ଡାଇଲଗ ଆଜ୍ଞା। ଆଜ୍ଞା, ପ୍ରଭୁ। ଆଉ ଗୋଟେ କଥା ଆଜ୍ଞା, ଆଜ୍ଞା। ଆପଣ ଏଇ କମ୍ପିଟିସନ ରାଉଣ୍ଡ କେତେ ଜୟପାଟଣା ଆସିଛନ୍? ଆଜ୍ଞା ସାର୍। ତ ଆପଣ ଏଇଟା ପ୍ରଥମ ଆସିଛନ୍ ନା ଆଉ କେନ୍ କେନ୍ ପ୍ରଥମ ସାର୍। ପାଦ ମାରିଥିଲେ? ନାଇଁ, ପ୍ରଥମ ସାର୍, ଏଇଟା ପ୍ରଥମ ଲାଗି ଏଇଟା କମ୍ପିଟିସନରେ ଆସିଛୁ ପ୍ରଭୁ। ଆଜ୍ଞା, ଆଜ୍ଞା। ଭଗବାନ ଜାନୋ କାଣା ହଉଛି ଯେ କିସ୍ମତ। ସେଟା ତ ଛଅଟା ଦଲ ଅଛନ୍ ଆଜ୍ଞା। ଆଜ୍ଞା। ତ ଯେନ୍ଟା ଯାର ଭାଗ୍ୟରେ ଯାର ଭାଗ୍ୟ ନା ଆଜ୍ଞା। କଲସ ଢାଲବା। କଲସ ପାଣି ଢାଲବା ଆଜ୍ଞା, ହେଟା ତ। ତ ତଥାପି ଆଜ୍ଞା ଗୋଟେ କମ୍ପିଟିସନ ଆସିକରି ବି, ଆଜ୍ଞା। ଲୋକ୍ ତ ଜାଣି ପାରସନ୍ କେନ୍ତି ନାଟ ଅଛେ, କେନ୍ଟା କାଣା ହଉଛେ, ହଁ। ସବୁ ଏକା ଜାଣି ପାରସନ୍। ଲୋକ୍ ତ ନିହାତି ଜାନବେ ସାର୍, ଲୋକର କଥା ପଛେ ଥୋ। ପଛେ କଥା, ହଏ ଆଜ୍ଞା। ଆମେ ତ ପୁରସ୍କାର ଲାଗି ନି ଆସଲାର ସାର୍। ଆଜ୍ଞା। ଆମେ ପ୍ରଥମ ଆମେ ନାଁ କମାବା ଲାଗି ଆସିଛୁଁ, ଆଜ୍ଞା, ଆମକେ ଯେନ୍ତା ଯେ ଲୋକ୍ ହାଇଲାଇଟ୍ ହେବାର ଅଛେ। ଆଜ୍ଞା। ଆର୍ ଏ ପୁରସ୍କାର ଆଜି ନାଇଁ ହେଲେ କାଲି ସାର୍, ହେ ପୁରସ୍କାର ଆମର ତ ଭଗବାନ କିସ୍ମତ ନେ କାଣା ମିଲୁଛେ ଆଜ୍ଞା, କିଛି ନି ଜଣା ପଡ଼େ ପ୍ରଭୁ। ତ ଆପଣ ଗୀତ ପଦେ ଭିଲେନଟା ଶୁଣେଇ ଦେଲେ ଆଜ୍ଞା ଭଲ ଲାଗତା ଆଜ୍ଞା। ହଁ। ପ୍ରବଳ ପ୍ରତାପୀ ମହାକାଳ ରଥୀ, ମଣିପୁର ନଗର ମହାରଥୀ। ପ୍ରବଳ ପ୍ରତାପୀ ମହାକାଳ ରଥୀ, ମଣିପୁର ନଗର ମହାରଥୀ। ସଂଗ୍ରାମ କେଶରୀ ନାମକୁ ଶୁଣିଲେ, ସଂଗ୍ରାମ କେଶରୀ ନାମକୁ ଶୁଣିଲେ, ତିନି ପୁର କମ୍ପେ ହୁଏ ବୃତ୍ତି। ପ୍ରବଳ ପ୍ରତାପୀ ମହାକାଳ ରଥୀ, ମଣିପୁର ନଗର ମହାରଥୀ। କାଳେ କାଳାନ୍ତକ ମହାକାଳ ରୂପ, ପାଦେ ଖଟନ୍ତି ମୋ ସର୍ବେ ପ୍ରଜା ଜାତ। କାଳେ କାଳାନ୍ତକ ମହାକାଳ ରୂପ, ପାଦେ ଖଟନ୍ତି ମୋ ସର୍ବେ ପ୍ରଜା ଜାତ। ସଂଗ୍ରାମ କେଶରୀ ନାମକୁ ଶୁଣିଲେ, ସଂଗ୍ରାମ କେଶରୀ ନାମକୁ ଶୁଣିଲେ, ତିନି ପୁର କମ୍ପେ ହୁଏ ବୃତ୍ତି। ପ୍ରବଳ ପ୍ରତାପୀ ମହାକାଳ ରୂପୀ, ମଣିପୁର ନଗର ମହାରଥୀ। ପ୍ରଭୁ। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର ଲାଗଲା। ପ୍ରଭୁ। ଆପଣ ଯେନ୍ ଇ ନାଟକଲା ଭିତରେ ସାର୍। ଆମର୍ ଚ୍ୟାନେଲରେ ଆଜ୍ଞା ଆପଣ କହେବାର୍ ଯେନ୍ ଚାନ୍ସ ଦେଲେ ଆମକେ, ଆଜ୍ଞା। ଦେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଇ କଲାଟା ଆପଣ ଯୁଗେ ଯୁଗେ ବଜେଇ କରି ରଖିଛନ୍। ଧନ୍ୟବାଦ, ମତେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ଧନ୍ୟବାଦ ସାର୍। ସେ ଲୋକ୍ ଏକା କେଙ୍କା ୟୁଟ୍ୟୁବ୍ ବାଲେ ଏକା ଆମକେ ଉପରକେ ଚଢ଼ାବା ଲୋକ୍ ଏ ପ୍ରଭୁ, ଆମେ ତ କିଛି ନାଇଁ ସେ, ଆମକେ ଦର୍ଶକ ମାନେ ଖାଲି ନାଟ ନେ ଏକା ଦେଖି ପାରୁଛନ୍, ବାକି ତ ଆମକେ ଦର୍ଶକ ଦେଖି ନି ପାରବାର୍। ଯେନ୍ ଘରେ ଥିକିନା ଯେନ୍ ଦର୍ଶକ ଦେଖୁଛନ୍, ହେଟା ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ବାଲେ ଏକା, ଆପଣକେ ଧନ୍ୟବାଦ ପ୍ରଭୁ। ଆମର୍ ଚ୍ୟାନେଲରେ ଆପଣକେ ସ୍ୱାଗତ ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍। ଆଜ୍ଞା, ମୁଇଁ ହଉଛେଁ, ମୋର୍ ଘର୍ ହଉଛେ ନବରଙ୍ଗପୁର ଜିଲ୍ଲା, ଚନ୍ଦାହାଣ୍ଡି ବ୍ଲକ, ଚାନ୍ଦଗିରି ମୋର୍ ଗାଁ। ଆରେ ବର୍ତ୍ତମାନ ପଏଣ୍ଟପଦର ମା ଗଜଲକ୍ଷ୍ମୀ ନାଟ୍ୟକଳା ଅନୁଷ୍ଠାନ ଖରାପ ଝିଅର ଶେଷ କାହାଣୀରେ ମୁଇଁ ନାୟକ ଅଭିନୟ କରିଛେଁ ସାର୍। ତ ଇ କଲା ଜଗତ୍‌କେ ଆସ୍ଲାଟା ଆପଣ ମାନେ ଇ ନାୟକ ଭୂମିକାକେ ଆସ୍ଲାଟା କେତେ ଦିନ ଖଣ୍ଡେ ହେଲା ଆଜ୍ଞା? ମୋର୍ ନାୟକ ଭୂମିକା କରବାଟା ଇଟା ବର୍ଷେ ଖଣ୍ଡେ ହଉଛେ ଆଜ୍ଞା। ବର୍ଷେ ଖଣ୍ଡେ ହଉଛେ। ହଏ। ତାର୍ ଆଗକେ ଆଉ କାଣା କରୁଥିଲେ? ଆଗେ ବେଲେ ମୁଇଁ ବ୍ୟାକଗ୍ରାଉଣ୍ଡ ସିଙ୍ଗରରେ ଥିଲି ସାର୍। ଆଜ୍ଞା, ଆଜ୍ଞା। ହଏ। କେନ୍ କେନ୍ ଜାଗାରେ ବ୍ୟାକଗ୍ରାଉଣ୍ଡ କରୁଛନ୍ ଆଜ୍ଞା? ଆଜ୍ଞା, ମୁଇଁ ବ୍ୟାକଗ୍ରାଉଣ୍ଡ ତ ଫାଷ୍ଟ ରଘୁପାଲି ନାଟରେ କରୁଥିଲି। ଆଜ୍ଞା। ତାରପରେ ହେନ ବର୍ଷେ 2 ବର୍ଷ ରହେଲା ପରେ ଚିଙ୍ଗରାଭଟା ନାଟରେ ଆସ୍ଲି। ଭଲମଣି, ଏଟା ଆମର ମଣିଷ ଦେଖିଲେ ଡର ଲାଗୁଛି, ସେ ନାଟରେ କଲି। ଆଜ୍ଞା। ଆଚ୍ଛା, ବ୍ୟାକଗ୍ରାଉଣ୍ଡ ସିଙ୍ଗରରେ ସମ୍ବଲପୁରୀ ସ୍ଥାନ ପେସି କି ନାଇଁ ଆଜ୍ଞା? ପେସି ସାର୍। ତ ଗୋଟେ ସେଟା ଟିକେ ଶୁଣେଇ ଦିଅନି। ନିହାତି ତ ପେସି, ସମ୍ବଲପୁରୀ ଗୋଟେ ଆଦେ ହେସି। ଆଜ୍ଞା। ତ ନିହାତି ଶୁଣାବି, ମୁଇଁ ବି ତ ବେଶୀ କିଛି ନି ଜାନେ, ଗୋଟେ ଅଧେ ଜାନସି। ଭଲ୍ ଯଦି ପାଇଛୁ ହେ, ଭଲ୍ ଯଦି ପାଇଛୁ ଏ ଧନ ଭଲ୍ ପାଉଥିବୁ, ମୋର୍ କସମ ଖାଇଛୁ କେଭେ ଧୋକା ନାଇଁ ଦେବୁ ମହରା, ମହରା ରେ, ଖାଇଦେମି ହେତ୍‌କେ ଜାନୁଥିବୁ ମହରା, ମହରା ରେ, ଖାଇଦେମି ହେତ୍‌କେ ଜାନୁଥିବୁ। ବହୁତ ଧନ୍ୟବାଦ। ଆଜ୍ଞା। ବହୁତ ସୁନ୍ଦର ଆଜ୍ଞା। ଯେତେ ହେଲେ ବି ଟିକେ ସମ୍ବଲପୁରୀ ଶୁନଲେ ଟିକେ ସାର୍। ପଶ୍ଚିମ ଓଡ଼ିଶାର ଲୋକ୍, ଆମର ଓଡ଼ିଶାର ଲୋକ୍ ନିହାତି ସାର୍। ବହୁତ ଗର୍ବ କରସନ୍। ନିହାତି ସାର୍। ଏଇଟା କାଣା କି ବୋଇଲେ ଆମର ଭାରତ ବାହାରେ ବି ବାଜି ସମ୍ବଲପୁରୀ। ନିଶ୍ଚୟ ସାର୍। ତ ଇନେ କେନ୍ ଭୂମିକାରେ ଅଭିନୟ କରିଛନ୍ ଆଜ୍ଞା, ହିରୋର ନା? ଏଟା ହିରୋ ହଉଛେ ମଣିପୁର ରାଜ୍ୟର ରାଜା ସତ୍ୟବନ୍ତଙ୍କ ପୁତ୍ର ଏ। ଆଜ୍ଞା। ମୋର୍ ନାଁ ହଉଛେ ଏଟା ନାୟକ ଭୂମିକାରେ ମାନସ। ମାନସ। ହଏ। ଆଜ୍ଞା। ତ ଆପଣ ତ ବ୍ୟାକଗ୍ରାଉଣ୍ଡରୁ ନାୟକ ଭୂମିକାରେ ଅଭିନୟ କଲେ। ହଁ ସାର୍। ତ ନାୟକ ଭୂମିକାର ଗୀତ ଗୁଟେ ଶୁଣେଇଦେଲେ ବହୁତ ଖୁସି ଲାଗତା ଆଜ୍ଞା। ନାୟକ ଭୂମିକାର ମୁଇଁ ଗୁଟେ ଗୀତ ଗାଇବି, ଏଟା ସେ ସମ୍ବଲପୁରୀ ସ୍ୱରରେ ଏଖା ଗୁଟେ ଗୀତ ଅଛେ। ଆଜ୍ଞା। ଆମର ମିଲନ ଟାଇମରେ ହିରୋଇନକେ ଯେନ୍ ବେଲେ ମୁଇଁ ମନା କରୁଛେଁ, ଯେହେତୁ ଇ ନାଟର ଭୂମିକା ଏନ୍ତି ଅଛେ ଯେ ଗୁଟେ ବିବାହିତ ହିରୋ ଏଇଟା। ଆଜ୍ଞା, ଆଜ୍ଞା। ଆଗରୁ ଗୁଟେ ବିହା ହେଇଥିସି ନେ, ତାରପରେ ନିଜର ଶାଲୀ ଏଖାନିକେ ତାକେ ଚାହୁଁଥିସି, ତାକେ ମନା କରଲା ବେଲେ। ହଏ, ତ ଛନରା ତ ନାଇଁ ସେ, କିନ୍ତୁ ବିହା ହେଇଛେ ନେ, ସେ ମେଜି ବି ଅଛେ ବୋଲବା କଥା, ତାର ନିଜର ସ୍ତ୍ରୀ ଅଛେ ନେ, ଆଜ୍ଞା। କିନ୍ତୁ ତାର ଶାଲୀ ତାକେ ଆରି ପ୍ରପୋଜ କରୁଛେ। ଆର୍ ପ୍ରପୋଜ କରୁଛେ, ତାର ଜାଗାରେ ମୁଇଁ ମନା କରୁଛେ, ସେ ଜାଗାରେ ଗୁଟେ ଗୀତ ଅଛେ। ଆଜ୍ଞା। ଆଲୋ ଏ ମଜୁରୀ, କାହେଲା ଯେ ମୋର୍ ପଛେ ହେଉଛୁ ଘାରି ଲୋ, ସତେ ହେଉଛୁ ଘାରି। ଆଲୋ ଏ ମଜୁରୀ, କାହେଲା ଯେ ମୋର୍ ପଛେ ହେଉଛୁ ଘାରି ଲୋ, ସତେ ହେଉଛୁ ଘାରି। ତୋତେ କହୁଛେଁ ଲୋ ଖୋଲା ଖୋଲି, ଭଲ୍ ତୋତେ ନାଇଁ ପାଏଁ ବୋଲି। ତୋତେ କହୁଛେଁ ଲୋ ଖୋଲା ଖୋଲି, ଭଲ୍ ତୋତେ ନାଇଁ ପାଏଁ ବୋଲି। ଖୋଲା ଖୋଲି କହୁଛେଁ ଗୋରି, ଖୋଲା ଖୋଲି କହୁଛେଁ ଗୋରି, ମୋର୍ କଥା ପଦେ ଥା ଲୋ ଧରି। ଆଲୋ ଏ ମଜୁରୀ, କାହେଲା ଯେ ମୋର୍ ପଛେ ହେଉଛୁ ଘାରି ଲୋ, ସତେ ହେଉଛୁ ଘାରି। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା, ବହୁତ ଧନ୍ୟବାଦ ସାର୍। ବଢ଼ିଆ। ଏଇଟା ଏ ଗୀତ ବି ଆର୍ ଇ ସୁର୍‌କେ ଆର୍ ଆପଣଙ୍କର କଣ୍ଠକେ ପୁରା ମ୍ୟାଚ୍ କରୁଛେ। ଧନ୍ୟବାଦ ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣ ଯେନ୍ କମ୍ପିଟିସନ୍ ରାଉଣ୍ଡରେ ତ ଆଇଛନ୍। ନିହାତି ସାର୍। ଆପଣ ଯେନ୍ ଏବେ ବର୍ତ୍ତମାନ ହିରୋ ଭୂମିକାର ଅଭିନୟ କଲାଟା ଆପଣକେ ଏଇଟା କେତେ ନମ୍ବର ହେଇଥିବା ଆପଣ ଯେନ୍ କମ୍ପିଟିସନ୍ କି ପ୍ରଥମ? ଆଜ୍ଞା, ହିରୋ ଭୂମିକାରେ ଏଇଟା ପ୍ରଥମ ଥରେ, କିନ୍ତୁ କମ୍ପିଟିସନ୍ ରାଉଣ୍ଡ? କମ୍ପିଟିସନ୍ ରାଉଣ୍ଡ କହେବାକେ ଗଲେ ଏଇଟା ତୃତୀୟ ନମ୍ବର ମୋର୍। ଆଜ୍ଞା। ବ୍ୟାକଗ୍ରାଉଣ୍ଡରେ ମୁଇଁ ପ୍ରଥମ ଥର ଆସିଥିଲି ଏଇଟା ବୃନ୍ଦାବାହାଲ ନାଟରେ। ଆଜ୍ଞା। ସେନ ପ୍ରଥମ ସ୍ଥାନ ନେଇଥିଲୁ। ଆଜ୍ଞା। ତାରପରେ ଦ୍ୱିତୀୟରେ ଆସିଥିଲି ଆମର ବୁଢ଼ଘେଲଟୋପା ନାଟକରେ। ଆଜ୍ଞା। ସେନ କିଛି ନାଇଁ ମିଲିଥି। ଆଜ୍ଞା। ତାରପରେ ଏବେ ହିରୋ ଭୂମିକା କରି କରି ପ୍ରଥମ ଥର। 3 ନମ୍ବରରେ ଏଇଟା ପ୍ରଥମ ଥର ଆସିଛେ ହିରୋ ଭୂମିକାରେ। ଆଜ୍ଞା। ତ ଆପଣ ବ୍ୟାକଗ୍ରାଉଣ୍ଡ ସିଙ୍ଗର କରସନ୍ ମାନେ ଭଲ୍ ଲାଗ୍ସି ନା ଆଜ୍ଞା, ଏଇଟା ହିରୋ ଭୂମିକା କରୁଛେ ଭଲ୍ ଲାଗୁଛେ? ଆଜ୍ଞା, ବ୍ୟାକଗ୍ରାଉଣ୍ଡ ସିଙ୍ଗର ତ ବହୁତ ଭଲ୍ ଲାଗ୍ସି, କିନ୍ତୁ ମୋର୍ ଗୋଟେ ବହୁତ ଦିନର ଇଚ୍ଛା ଥିଲା, ଇ ନାଟକେ ଦେଖି ଦେଖି ମୋର୍ ଦ୍ୱାରା ହେଇପାରବା କି ହିରୋ ଭୂମିକା ବଲିକରି ଗୋଟେ ମୋର୍ ଜୋଶ ଥିଲା ଆଜ୍ଞା, ତ କରବା ଲାଗି ଚେଷ୍ଟା କରଲି। ଆର୍ ଆଜି ସେ ହଉ ନି ହଉ ଆଜ୍ଞା, ଟିକେ ଅଭିନୟ ଦେଖଉଛେଁ, ସେଟା ଦର୍ଶକ ବନ୍ଧୁମାନେ ଜାଣବେ ଯେ ମୋର୍ ଅଭିନୟଟା କେନ୍ତା ଲାଗୁଛେ। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା। ବହୁତ ସୁନ୍ଦର କଥାଟିଏ କହିଲେ, ବହୁତ ଧନ୍ୟବାଦ। ଆଉ ଆପଣ ଯେନ୍ କମ୍ପିଟିସନ୍ ହେଲା ଭିତରେ ଆମର ଚ୍ୟାନେଲରେ ଯେନ୍ ଆପଣ କହିଲେ ଦୁଇ ପଦ, ସେଥିର୍ଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ସାର୍। ଆର୍ ଦର୍ଶକ ବନ୍ଧୁମାନକେ ବି ମୁଇଁ କହି ରଖୁଛେଁ, ଆମର ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆମର କଳାକାର ବନ୍ଧୁକେ ବହୁତ ସପୋର୍ଟ ଦଉଛନ୍। ତ ଦର୍ଶକ ବନ୍ଧୁକେ ମୁଇଁ ଗୋଟେ ଅନୁରୋଧ କରିବି, ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍। ଆର୍ ଗୋଟେ କହେମି, ଗୌତମ ୟୁଟ୍ୟୁବ୍ ଚ୍ୟାନେଲ୍, ଗୌତମ କମ୍ପ୍ୟୁଟର ୟୁଟ୍ୟୁବ୍ ଚ୍ୟାନେଲ୍କେ, ସେ ଚ୍ୟାନେଲ୍କେ ବି ଆପଣମାନେ ଲାଇକ୍ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବେ, ଯେନ୍ଟା କି ଆପଣମାନେ ଆମର ଭଳିଆ କଳାକାରମାନଙ୍କର ଯେନ୍ ଯେନ୍ ଗୋଟେ ଗୋଟେ ଯେନ୍ ଲୁକାୟିତ କଳାକାର ବି ଅଛନ୍, ସେ ଜିନିଷଟା ମାନେ ଆପଣ ଦେଖିପାରବେ। ଧନ୍ୟବାଦ। ଧନ୍ୟବାଦ ଆଜ୍ଞା, ନମସ୍କାର। ନମସ୍କାର।